ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບພໍ່ແມ່ພີ່ນ້ອງ FC ໄທລາວເໝິດສູ່ຄູ່ສູ່ຄົນ. ມື້ນີ້ກໍມາພົບມາພໍ້ກັບບ່າວຕົ້ນອີກແລ້ວທຸກຄົນ. ວັນນີ້ເປັນວັນທີ 24 ມີນາຄົມ ປີ ພ.ສ. 2568 ມາພົບມາພໍ້ກັບບ່າວຕົ້ນຕອນບ່າຍໆທຸກຄົນ. ຕອນນີ້ກໍບ່າວຕົ້ນເລີກງານແລ້ວທຸກຄົນ. ສຽງແຈ້ວໆນັ້ນກໍຄືສຽງແຟນຂອງບ່າວຕົ້ນເນາະ ນ້ອງມົນ ເພິ່ນບໍ່ໄດ້ໄປທຳງານທຸກຄົນເນາະ ເພິ່ນບໍ່ໄດ້ທຳງານ ເພິ່ນຢຸດທຳງານແລ້ວ ເກັບແຮງໄວ້ຄອດລູກເນາະ. ອາກາດຢູ່ທາງບ້ານບ່າວຕົ້ນມື້ນີ້ທຸກຄົນ ຢູ່ທາງນົນທະບູລີກໍສີຄຶ້ມໆທຸກຄົນ ບໍ່ແດດແຮງປານໃດ. ແນມໄປຂ້າງນອກຫ້ອງຄືໝອກເນາະທຸກຄົນ ໝອກລົງ ໝອກລົງແຕ່ເຊົ້າເລີຍ. ກໍຕອນນີ້ກໍຍັງໝອກຍັງບໍ່ຫາຍປານໃດ ຕອນນີ້ກໍຍັງຄຶ້ມໆຢູ່ຄືເກົ່າ. ທາງອາກາດບ້ານພີ່ບ້ານນ້ອງ ອາກາດເປັນຈັ່ງໃດເນາະ? ບໍ່ວ່າພີ່ນ້ອງທາງພາກເໜືອ ພາກໃຕ້ ພາກຕາເວັນອອກ ພາກຕາເວັນອອກສຽງເໜືອ ລວມທັງປະເທດລາວ ອາກາດເປັນຈັ່ງໃດທຸກຄົນ? ຢູ່ທາງພາກອີສານ ຫຼືວ່າຢູ່ທາງພາກເໜືອ ລວມທັງປະເທດລາວ ອາກາດຍັງໜາວຢູ່ບໍ່ພີ່ນ້ອງ? ບ່າວຕົ້ນຊິກັບບ້ານມື້ອື່ນເນາະ ບ່າວຕົ້ນຊິກັບບ້ານມື້ອື່ນ ບ່າວຕົ້ນຊິໄປສຳຜັດອາກາດໜາວໆ. ເພິ່ນວ່າຢູ່ນະຄອນພະນົມນີ້ 15 16 ອົງສາ ແມ່ນແທ້ບໍ່ພີ່ນ້ອງ? ຝາກພີ່ນ້ອງທາງຝັ່ງນະຄອນພະນົມຄອມເມັນໃຫ້ບ່າວຕົ້ນຮູ້ນຳແດ່ເດີວ່າ ຢູ່ທາງນະຄອນພະນົມ ມຸກດາຫານ ອຳນາດຈະເລີນ ສະກົນນະຄອນ ໜອງບົວລຳພູ ບຶງການ ອຸດອນ ໜອງຄາຍ ອາກາດເປັນຈັ່ງໃດພີ່ນ້ອງ? ບ້ານເຮົາໜາວເດືອນ 4 ບໍ ຫຼືເປັນຈັ່ງໃດເນາະທຸກຄົນເນາະ? ມື້ນີ້ກໍບ່າວຕົ້ນກໍຊິມີຫົວຂໍ້ມາຢາກມາຖາມພີ່ຖາມນ້ອງເນາະທຸກຄົນ ຢາກຖາມພີ່ຖາມນ້ອງເນາະ. ຄືບ່າວຕົ້ນເຫັນເພຈຂອງລາວເນາະ ເພຈຂ່າວສົດ ເພິ່ນເອົາລົງທຸກຄົນ ເພິ່ນເອົາລົງເນາະ ລະດັບການສຶກສາ ການສຶກສາແຕ່ລະປະເທດຢູ່ໃນໂລກນີ້ວ່າ ປະເທດລາວຕິດອັນດັບເທົ່າໃດ ປະເທດໃດເປັນອັນດັບໜຶ່ງຂອງໂລກ ປະເທດໃດເປັນອັນດັບໜຶ່ງຂອງອາຊຽນເນາະທຸກຄົນ. ເພິ່ນບອກວ່າອັນດັບໜຶ່ງ ອັນດັບການສຶກສາທີ່ດີທີ່ສຸດໃນປະເທດອາຊຽນ ອັນດັບການສຶກສາໂລກລ່າສຸດ ເກົາຫຼີເປັນອັນດັບທີໜຶ່ງທຸກຄົນ. ເກົາຫຼີໃນລະດັບການສຶກສາເປັນອັນດັບໜຶ່ງເນາະ ເປັນອັນດັບໜຶ່ງຂອງໂລກ. ສິງກະໂປເປັນອັນດັບທີ 11 ທຸກຄົນ ຂອງໂລກເນາະ ແລະກໍເປັນອັນດັບໜຶ່ງຂອງອາຊຽນອີກເນາະ ສິງກະໂປ. ອັນນີ້ບ່າວຕົ້ນນະຊິບໍ່ຖຽງທຸກຄົນເນາະ ອັນດັບໜຶ່ງຂອງອາຊຽນ. ສຳລັບປະເທດລາວຂອງບ່າວຕົ້ນນີ້ທຸກຄົນ ສຳລັບປະເທດລາວຂອງບ່າວຕົ້ນນີ້ ເພິ່ນບອກວ່າຕິດ 102 ຂອງໂລກ ອັນດັບການສຶກສາ. ນີ້ແຫຼະບ່າວຕົ້ນຢາກງົງ ບ່າວຕົ້ນງົງເນາະທຸກຄົນ ເພິ່ນເອົາຫຍັງມາວັດເນາະ ເອົາຫຍັງມາວັດວ່າປະເທດລາວຕິດ 102 ຂອງໂລກການສຶກສາ. ແຊງໜ້າໄທອີກທຸກຄົນ ແຊງໜ້າປະເທດໄທອີກ. ປະເທດໄທນີ້ຕິດອັນດັບ 107 ຂອງໂລກເນາະ. ໂດຍອີ່ຫຍັງທຸກຄົນ ອັນນີ້ເນາະ ຝາກພີ່ນ້ອງອ່ານແດ່ ບ່າວຕົ້ນອ່ານບໍ່ເປັນ ແລະ ອ້າງອີງຂໍ້ມູນຈາກ UN ສຳນັກສຳມະໂນປະຊາກອນສະຫະລັດເນາະທຸກຄົນເນາະ. ໂອ້ໂຫ ທຸກຄົນ ຢູ່ໃນອາຊຽນຂອງພວກເຮົາເນາະ ອັນດັບໜຶ່ງແມ່ນສິງກະໂປ ອັນດັບສອງບຣູໄນ ອັນດັບສາມຫວຽດນາມ ອັນດັບສີ່ອິນໂດເນເຊຍ ອັນດັບຫ້າຟີລິບປິນ ອັນດັບຫົກມາເລເຊຍ ອັນດັບເຈັດລາວທຸກຄົນ ອັນດັບເຈັດນີ້ຄືລາວ ອັນດັບແປດຄືໄທ. ໂອ້ ບ່າວຕົ້ນງົງແຮງຂະໜາດທຸກຄົນ ງົງແຮງອີ່ຫຼີ. ມຽນມາອັນດັບເກົ້າທຸກຄົນ ກຳປູເຈຍອັນດັບ 10. ຝາກພີ່ນ້ອງແດ່ທຸກຄົນ ຝາກພີ່ນ້ອງຜູ້ຮຽນສູງໆແດ່ເນາະ ຝາກວິຊາການແດ່ ຕອບໃຫ້ບ່າວຕົ້ນຮູ້ແດ່ທຸກຄົນ. ປະເທດລາວນີ້ແຊງໄທໄດ້ຈັ່ງໃດ? ອັນດັບການສຶກສາ ອັນດັບການສຶກສາ ບ່າວຕົ້ນບອກເລີຍເນາະວ່າຢູ່ບ້ານບ່າວຕົ້ນນີ້ ອາຫານກາງວັນຍັງໄມ່ມີຮັບປະທານຄັບທຸກຄົນ. ສຳລັບນັກຮຽນເນາະ ສຳລັບໃນສະຖານທີ່ການສຶກສາ ອາຫານກາງວັນນີ້ແມ່ນຍັງບໍ່ມີເດີທຸກຄົນ ແມ່ນຍັງບໍ່ມີ. ນົມໂຮງຮຽນຍັງໄມ່ມີຄັບທຸກຄົນເນາະ ທຶນຮຽນຟຣີຍັງໄມ່ມີຄັບທຸກຄົນ. ແຕ່ວ່າແຊງໜ້າໄທໄດ້ຈັ່ງໃດທຸກຄົນ? ຝາກຄອມເມັນແດ່ທຸກຄົນ. ບ່າວຕົ້ນບໍ່ຮູ້ວ່າເພຈລາວເພຈນີ້ ເພິ່ນເອົາຫຍັງມາວັດ ເພິ່ນເອົາຫຍັງມາວັດຈຶ່ງວ່າການສຶກສາຂອງລາວນີ້ຕິດອັນດັບ 102 ຂອງໂລກ. ທຸກມື້ນີ້ທຸກຄົນເນາະ ທຸກມື້ນີ້ ປ.5 ຍັງຂຽນຊື່ເຈົ້າຂອງຍັງບໍ່ໄດ້ເລີຍ ເອົາຫຍັງມາແຊງເພິ່ນ? ບ່າວຕົ້ນເວົ້າມາສະເໝີວ່າເດັກນ້ອຍ ປ.4 ຢູ່ໃນປະເທດໄທນີ້ ເດັກນ້ອຍ ປ.4 ຢູ່ໃນປະເທດໄທນີ້ ບ່າວຕົ້ນນີ້ຮຽນຊັ້ນ ມ.2 ເນາະ ຢູ່ ສປປ ລາວ. ບ່າວຕົ້ນຄິດວ່າເດັກນ້ອຍ ປ.4 ຢູ່ໃນປະເທດໄທນີ້ເກັ່ງກວ່າບ່າວຕົ້ນອີກເນາະ. ແຕ່ຕອນບ່າວຕົ້ນຮຽນນີ້ ປ.3 ນີ້ບ່າວຕົ້ນຂຽນພາສາລາວນີ້ໄດ້ເບິດແລ້ວ ປ.3 ເນາະ. ແຕ່ຕອນນີ້ ປ.5 ຂຽນຊື່ເຈົ້າຂອງຍັງບໍ່ໄດ້. ປ.2 ຂຽນ ກ ໄກ່ ຍັງບໍ່ໄດ້ເລີຍ ແລະ ເອົາຫຍັງມາແຊງໜ້າໄທ? ບ່າວຕົ້ນບໍ່ຮູ້ວ່າເຂົາຂຽນອອກມາໄດ້ຈັ່ງໃດທຸກຄົນ. ມີຫຼາຍໆຄອມເມັນທຸກຄົນ ມີຫຼາຍໆຄອມເມັນເນາະ ທີ່ແບບວ່າງົງກັບເຫດການນີ້ ຄົນລາວຫຼາຍໆຄົນງົງທີ່ສຸດກັບເຫດການນີ້ເນາະ. ແຕ່ລະຄອມເມັນນີ້ເຂົາງົງວ່າແຊງໜ້າປະເທດໄທໄດ້ແນວໃດເນາະ ແຊງໜ້າປະເທດໄທໄດ້ແນວໃດທຸກຄົນ. ຂ່າວສົດເນາະທຸກຄົນເນາະ ບ່າວຕົ້ນຊິໃຫ້ເບິ່ງຂ່າວສົດທຸກຄົນ ຂ່າວສົດເນາະ ຂ່າວສົດຂອງລາວເດີທຸກຄົນເດີ ຂ່າວສົດຂອງລາວເດີ. ເພຈນີ້ທຸກຄົນ ເພຈນີ້ ເຂົ້າໄປຕິດຕາມເດີທຸກຄົນ ເຂົ້າໄປເບິ່ງເດີ. ນີ້ເດີພີ່ນ້ອງເດີ ນີ້ໆ ນີ້ເດີທີ່ໂດນ ຜູ້ຂຽນຂ່າວເດີທຸກຄົນເດີ ຜູ້ຂຽນຂ່າວນີ້ເດີທຸກຄົນເນາະ. ເຂົ້າໄປເບິ່ງແດ່ທຸກຄົນ ເຂົ້າໄປອ່ານເບິ່ງເນາະ ເບິ່ງ ບ່າວຕົ້ນຊິອ່ານຄອມເມັນໃຫ້ຟັງ ບ່າວຕົ້ນຊິອ່ານຄອມເມັນໃຫ້ຟັງ. ຄອມເມັນຄົນລາວກະແຕກເລີຍແຫຼະທຸກຄົນເນາະ ຄອມເມັນຄົນລາວ ບ່າວຕົ້ນຊິໃຫ້ເບິ່ງຄອມເມັນ. ຄອມເມັນທີໜຶ່ງເນາະ ອັນດັບດີກວ່າໄທ ເອົາຫຍັງມາວັດເນາະ ເພິ່ນວ່າເນາະ. ຂ້ອຍແນມບໍ່ເຫັນຈັກດີ້ ອັນດີກວ່າເບິ່ງໄດ້ແບບງ່າຍໆ ຈາກຫຼັກຖານ ໂຮງຮຽນດີບໍ່ ຄູສອນດີບໍ່ ຫຼັກສູດສອນດີລະບໍ່ ສຸດທ້າຍຄືການພັດທະນາປະເທດດີຢູ່ບໍ່ ຍັງຫ່າງໄທນີ້ 40 ປີພຸ້ນ ທຽບຫຍັງບໍ່ໄດ້. ຄອມເມັນທີໜຶ່ງທຸກຄົນເນາະ. ເກັ່ງ ນັກຮຽນລາວເຕັມຢູ່ໄທພຸ້ນ ພວກເຈົ້າຮູ້ຈັກຄຳວ່າອາຍບໍ່? ໂອ້ໂຫ ອັນດັບເຈັບ. ຄອມເມັນທີສາມເນາະ ໂອ້ໂຫ ອັນດັບເຈັບ ບໍ່ອາຍປະເທດອື່ນແດ່ຫວາ? ອັນຄົນທີ່ຈັດລຳດັບນີ້ໃນອາຊຽນຕ້ອງເປັນອັນດັບສຸດທ້າຍເຖິງຈະຖືກ ເພິ່ນວ່າເນາະທຸກຄົນ. ລາວດີກ່ອນໄທເປັນໄປບໍ່ໄດ້ ເອົາຜົນສຳຫຼວດມາແຕ່ໃສ? ເພິ່ນກໍເວົ້າຄຳຫຍາບເນາະທຸກຄົນເນາະ. ຊົມເຊີຍ ທຸກມື້ນີ້ນັກຮຽນລາວເຮົາມົ້ວສຸມແຕ່ບຸຫຼີ່ໄຟຟ້າ ນ້ຳທ່ອມ ແລະກໍຫຼາຍໆຢ່າງເນາະທຸກຄົນເນາະ. ອົມພະມາເວົ້າກໍບໍ່ເຊື່ອເນາະ ເພາະວ່າການສຶກສາຂອງລາວນີ້ແຊງໄທ. ນີ້ຄືຄວາມຄິດຄວາມເຫັນຂອງຄົນລາວລ້ວນໆທຸກຄົນເນາະ. ຈັກໃຜຈັດເນາະ ບໍ່ອາຍປະເທດໄທຈັກໜ່ອຍ. ອັນນີ້ບໍ່ໄດ້ພ້ອມໄທເດີ ແຕ່ຖ້າທຽບລະລາວເຮົາຍັງຫ່າງໄກຫຼາຍຊັ້ນຫຼາຍຂຸມຢູ່ ຈັກໃຜຈັດມົ້ວໆເນາະ. ຖ້າວ່າປຽບທຽບກັນແທ້ຍັງຫ່າງປະເທດໄທຫຼາຍຂຸມຫຼາຍຊັ້ນຢູ່ ເພິ່ນວ່າເນາະທຸກຄົນ. ຄອມເມັນນີ້ ລາວດີກວ່າໄທ ຂ້ອຍວ່ານັກຂ່າວມົ້ວແຫຼະ ເພິ່ນວ່າເນາະທຸກຄົນ. ຮູ້ຢູ່ແກ່ໃຈ ບໍ່ຕ້ອງເອົາສື່ມາບິດເບືອນຄວາມຈິງ ອີກ 50 ເມືອໜ້າ ບໍ່ຮູ້ຊິທັນປະເທດໄທຫຼືບໍ່. ນີ້ທຸກຄົນ ຄົນລາວເພິ່ນຍອມຮັບເດ້ວ່າອີກ 10 ປີຂ້າງໜ້າຊິທັນປະເທດໄທຢູ່ບໍ່ເນາະ ຄົນຍອມຮັບ. ອັນນີ້ຄືຄອມເມັນພີ່ໄທເພິ່ນເນາະ ຍິນດີກັບລາວດ້ວຍ ທີ່ຂະໜາດຂາດຄູສອນນະ. ເພິ່ນອາດຊິເວົ້າປະຊົດເນາະທຸກຄົນເນາະ ເພິ່ນອາດຊິເວົ້າປະຊົດ. ນີ້ເນາະ ອັນນີ້ຄອມເມັນເພິ່ນ ພີ່ໄທເພິ່ນ ໄທແພ້ລາວຍັງໄມ່ແປກໃຈເທົ່າມາເລແພ້ອິນໂດ. ສະຫຼຸບໜ່ວຍງານໄຫນເປັນຄົນວັດ ວັດຈາກອະໄລ ຂໍ້ມູນເຊື່ອໄດ້ແຄ່ໄຫນເນາະ. ຂໍໂທດເດີແອັດ ຄວນເບິ່ງຄວາມຈິງ. ອັນນີ້ຄືຄອມເມັນຂອງລາວ ຂໍໂທດເດີແອັດ ຄວນເບິ່ງຄວາມຈິງ ປະເທດລາວເຮົາຈະເອົາອັນໃດໄປປຽບທຽບປະເທດເພື່ອນບ້ານໄດ້ ປະເທດລາວເຮົາຍັງຫ່າງໄກຫຼາຍເນາະ. ຂໍໂທດເດີ ຄືອັນອື່ນກະຖືກໝົດແລ້ວ ຍົກເວັ້ນອັນດຽວຄືປະເທດໄທເດີ ໄທເຂົາອັນດັບຄຸນນະພາບການສຶກສາຂອງເຂົາຢູ່ອັນດັບສາມເນາະ ອັນດັບສາມ. ນ້ອງອາຍເຂົາ ຢ່າເອົາຂ່າວລົງແບບນີ້ ເພິ່ນວ່າເນາະທຸກຄົນເນາະ ຢ່າເອົາຂ່າວລົງແບບນີ້. ເອົາຫຍັງມາວັດເນາະ ໂອ້ ຕາຍລະ ປິ່ນໂຕ. ປະຕິໂທ ການສຶກສາຂອງປະເທດລາວຢູ່ອັນດັບສູງກວ່າປະເທດໄທ ຊ່າງວ່າແທ້ເນາະ ສຸດຍອດປະເທດລາວ. ນີ້ແລ້ວເຂົາວ່າເຂົ້າກະຕ່າຍ ໂຕບໍ່ອາຍປາກເລີຍເນາະ. ລາວສະໝອງແປ້ງນົວ ແຊງໜ້າໄທ ມາໄດ້ຈັ່ງໃດ? ອັນນີ້ຄືຄອມເມັນອີກໜຶ່ງຂອງຄົນລາວນະ ເພິ່ນກໍອີໂມຈິຫົວເນາະທຸກຄົນເນາະ. ເພິ່ນວ່າ ລາວສະໝອງຜົງຊູລົດເນາະ ຊິແຊງໜ້າໄທໄດ້ຈັ່ງໃດ? ນີ້ຄືຄອມເມັນຂອງຄົນລາວທຸກຄົນເນາະ 90 ເປີເຊັນ 99 ເປີເຊັນ ລະແມ່ນບໍ່ເຊື່ອກັບຂ່າວນີ້ ບໍ່ເຊື່ອກັບຂ່າວນີ້ ແບບວ່າລາວນີ້ການສຶກສາແຊງໜ້າປະເທດໄທເນາະທຸກຄົນ ບໍ່ເຊື່ອ. ຄົນສຳຫຼວດສົງໄສຊິເມົາເບຍ ນີ້ ອັນນີ້ກໍໄດ້ເນາະ. ລາວຕິດອັນດັບໜຶ່ງ ທີ່ປະຊາຊົນອົດທົນມາລາທອນກັບສະພາບທີ່ເປັນຢູ່. ອັນນີ້ກໍຄືເນາະທຸກຄົນເນາະ ບໍ່ເຊື່ອດອກວ່າລາວດີກວ່າໄທນີ້. ທຸກຄົນເຂົ້າໄປອ່ານເນາະທຸກຄົນເນາະ ເຂົ້າໄປອ່ານໄດ້ຢູ່ໃນເພຈຂ່າວສົດເດີທຸກຄົນເດີ ຂ່າວສົດຂອງລາວ ຂ່າວສົດຂອງລາວ ຂ່າວສົດຂອງລາວເດີພີ່ນ້ອງເດີ ບໍ່ແມ່ນຂ່າວສົດຂອງໄທເດ້. ຂ່າວສົດຂອງໄທເພິ່ນບໍ່ໄດ້ມົ້ວເດ້. ອັນນີ້ຄືຂ່າວສົດຂອງລາວເອງນີ້ລະທຸກຄົນ ເຂົ້າໄປອ່ານເນາະ ເຂົ້າໄປເບິ່ງເດີທຸກຄົນເດີ. ນີ້ໆໆ ທຸກຄົນເຂົ້າໄປອ່ານເບິ່ງວ່າເພິ່ນ ເຂົ້າໄປຖາມເພິ່ນວ່າເພິ່ນເອົາຫຍັງມາວັດເນາະ ເພິ່ນເອົາຫຍັງມາວັດວ່າປະເທດລາວນີ້ດີກວ່າປະເທດໄທເນາະ. ການທີ່ເຮັດຫຍັງອອກມາກໍໃຫ້ຄິດວ່າອາຍເຈົ້າ ອາຍແນ່ເນາະທຸກຄົນເນາະ ເພາະວ່າສິ່ງທີ່ມັນບໍ່ເປັນຄວາມຈິງກໍຄືເອົາອອກມາໃຫ້ຄົນອື່ນຜິດຖຽງກັນ ຖາມຂ່າວ ຖາມຂ່າວກັນເນາະທຸກຄົນເນາະ. ນີ້ກໍຄືຄົນລາວຫຼາຍໆຄົນກໍຍອມຮັບໄດ້ທຸກຄົນ ຍອມຮັບວ່າລາວນີ້ຫ່າງໄກກວ່າໄທນີ້ອີກປະມານ 50 ປີ ຫຼືວ່າ 40 ປີເນາະ. ສັງເກດເຫັນໂຮງຮຽນ ໂຮງຮຽນໃນປະເທດໄທນີ້ຊິມີແບບວ່າກຳແພງ ຮົ້ວຂອບຊິດເນາະ ຕິດແອ ຕິດພັດລົມເນາະທຸກຄົນ. ແຕ່ວ່າໂຮງຮຽນບ້ານບ່າວຕົ້ນກໍຄືວ່າ ບໍ່ຮູ້ວ່າຕອນນີ້ມີພັດລົມແລ້ວຫຼືບໍ່ເນາະ ແຕ່ວ່າຫ້ອງແອນີ້ແມ່ນຍັງບໍ່ມີເດີທຸກຄົນ ແມ່ນຍັງບໍ່ມີ. ອາຫານກາງວັນ ຄືບ້ານແມ່ຍາຍຂອງບ່າວຕົ້ນນີ້ ພັດລົມມີແລ້ວບໍ່ເຮີ້ຍ ພັດລົມ? ນ້ຳດື່ມມີແລ້ວບໍ່ເຮີ້ຍ? ນ້ຳດື່ມກໍຍັງບໍ່ມີທຸກຄົນເນາະ ນ້ຳດື່ມກໍຍັງບໍ່ມີ. ບ່າວຕົ້ນຊິໄປຖ່າຍໃຫ້ພີ່ນ້ອງເຫັນເນາະ ວັນທີ 26 ນີ້ທຸກຄົນເນາະ ຄືວ່າສະພາບໂຮງຮຽນ ກໍບໍ່ແມ່ນວ່າບ່າວຕົ້ນດູຖູກເນາະ ເຮົາແຕ່ເອົາຄວາມຈິງມາເວົ້າ. ເຮົາຢູ່ອັນດັບໃດ ເຮົາສູ້ປະເທດໃດໄດ້ແນ່ເນາະທຸກຄົນ. ບ່າວຕົ້ນວ່າຢູ່ໃນອາຊຽນນີ້ກໍ ບ່າວຕົ້ນວ່າຈັກວ່າຢູ່ອັນດັບທີ 10 ຜູ້ບໍ່ຈັກເນາະທຸກຄົນ. ເອົາ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິຢາກຖາມຜູ້ຮູ້ເນາະ ຢາກຖາມຜູ້ຮູ້ ແລະກໍຢາກຖາມຂ່າວສົດວ່າເອົາຫຍັງມາວັດວ່າປະເທດລາວເຮົາຢູ່ອັນດັບ 102 ຂອງໂລກ ປະເທດໄທຢູ່ອັນດັບ 107 ຂອງໂລກ ປະເທດລາວແຊງໜ້າໄທໄດ້ຈັ່ງໃດທຸກຄົນເນາະ. ຫຼາຍໆຄົນເນາະ ຄົນໄທຫຼາຍໆຄົນແບບວ່າ ຄົນລາວນີ້ຊິເກັ່ງພາສາອັງກິດ ບໍ່ແມ່ນເດີທຸກຄົນເດີ ບໍ່ແມ່ນເນາະ ບໍ່ແມ່ນ ເກັ່ງສະເພາະບາງຄົນ. ຖ້າວ່າເອົາອັດຕາ 100 ສ່ວນ 100 ມາວັດກັນແລ້ວ ຍັງຫ່າງກັບປະເທດໄທຫຼາຍທຸກຄົນ. ທຸກຄົນແບບວ່າຕ້ອງຍອມຮັບຄວາມຈິງເນາະທຸກຄົນເນາະ. ກ່ອນຊິປ່ຽນແປງເຈົ້າຂອງ ກ່ອນຊິປ່ຽນແປງສິ່ງໃດສິ່ງໜຶ່ງ ເຮົາຕ້ອງຍອມຮັບຄວາມຈິງ. ເອົາ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິຂໍລາພີ່ລານ້ອງໄປພຽງແຕ່ຕອນນີ້ເນາະທຸກຄົນ. ເຫັນແຕ່ມື້ເຊົ້ານີ້ກໍຢາກຫົວເລີຍທຸກຄົນ ບ່າວຕົ້ນຢາກຫົວແຮງເນາະ ຢາກຫົວແຮງ. ຖ້າເອົາບ່າວຕົ້ນໄປປຽບທຽບໃສ່ເດັກນ້ອຍຫ້ອງ ປ.3 ປ.4 ຢູ່ໃນປະເທດໄທ ບ່າວຕົ້ນກໍຫ່າງເດັກນ້ອຍນັ້ນຫຼາຍພໍສົມຄວນ. ເອົາ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິອຳລາພາຈາກມາແລ້ວທຸກຄົນ. ຝາກກົດໄລ ກົດແຊ ກົດຊັບສະໄຄຣບ໌ ເພື່ອເປັນກຳລັງໃຈໃຫ້ບ່າວຕົ້ນເຮັດຄລິບຕໍ່ໆໄປເນາະທຸກຄົນ. ອັນນີ້ກໍຄືເສື້ອເດີທຸກຄົນ ເສື້ອຢູທູບຂອງບ່າວຕົ້ນ ພີ່ FC ເພິ່ນທຳໃຫ້ບ່າວຕົ້ນ ກໍຂອບບຸນຂອບຄຸນເນາະ ທີ່ຮັກແພງບ່າວຕົ້ນ ບ່າວແຈັບຕະຫຼອດມາ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.